ܘܓܘ ܡܙܝܘܚܐ ܝܘܚ ܠܥܐܕܐ ܕܓܠܝܢܐ ܡܢ ܕܐܗܐ ܡܪܥܝܬܐ ܕܪܘܣܝܐ ܓܘ ܣܬܘܟܗܘܠܡ. ܫܟܘܪܐ ܝܘܢ ܠܐܠܗܐ ܩܕ ܓܡܘܥܢ ܝܠܗ ܟܠܢ ܡܢ ܐܚܕܕܐ، ܓܘ ܕܐܗܐ ܕܘܟܐ ܕܟܠܢ ܡܡܚ ܐܝܕܬܢ ܘܫܟܪܚ ܠܒܪܘܝܐ ܕܫܡܝܐ ܘܐܪܥܐ، ܩܕ ܝܗܒܠܗ ܩܐ ܕܝܢ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܕܗܘ ܝܠܗ ܚܘܣܝܐ ܘܫܒܩܐ ܕܓܢܗ̈ܢ ܘܕܚܛܝܬ̈ܢ. ܥܐܕܐ ܕܓܠܝܢܐ ܝܠܗ ܚܕ ܡܢ ܫܒܥܐ ܥܐܕ̈ܐ، ܝܥܢܝ ܫܒܥܐ ܥܐܕ̈ܐ ܕܐܝܬܢ، ܕܐܝܬܠܗ ܥܕܬܐ ܕܡܕܢܚܐ، ܘܦܐܫ ܩܪܝܐ ܥܐܕܐ ܕتجلي ܒܠܫܢܐ ܛܝܝܐ. ܗܪ ܕܗܝ ܥܕܢܐ ܙܐ ܒEnglish Transfiguration ܟܐ ܦܐܫ ܩܪܝܐ. ܡܘܕܝ ܝܠܗ ܥܐܕܐ ܕܓܠܝܢܐ ܘܩܡܘܕܝ ܐܚܢܢ ܐܕܝܘܡ ܙܝܘܚܐ؟ ܗܠܒܬ ܐܝܟ ܛܟܣܐ ܥܐܕܐ ܕܓܠܝܢܐ ܠܐ ܝܠܗ ܥܕܢܐ ܩܘܪܒܐ، ܝܥܢܝ ܫܢ̈ܐ ܩܕܡܝ̈ܐ ܥܒܝܪܐ ܓܘ ܥܕܬܐ، ܐܝܟ ܕܐܢܝ ܫܒܥܐ ܥܐܕ̈ܐ ܐܚܪ̈ܢܐ، ܐܫܬܐ ܥܐܕ̈ܐ ܐܚܪ̈ܢܐ. ܐܠܐ ܐܝܟ ܡܠܦܢܘܬܐ ܒܐܡܪܐ ܝܠܗ ܩܕ ممكن ܓܘ ܕܪܐ ܕܬܫܥܐ ܥܐܕܐ ܕܓܠܝܢܐ ܦܝܫܐ ܝܠܗ ܡܘܬܒܐ ܐܝܟ ܛܟܣܐ ܓܘ ܥܕܬܐ ܕܡܕܢܚܐ. ܡܘ ܝܠܗ ܓܠܝܢܐ؟ ܐܢܝ ܡܢܘܟܘܢ ܕܝܢܐ ܒܠܕ ܒܟܬܒܐ ܩܕܝܫܐ ܒܬ ܚܙܝ ܩܕ ܓܘ ܐܘܢܓܠܝܘܢ ܝܢ إنجيل متى، ܩܦܠܐܘܢ ܝܢ إصحاح 16، ܒܬ ܚܙܚ ܓܘ ܦܪܩܬܐ ܕܓܪܓܐ ܕܗܘ إصحاح ܝܢ ܕܗܘ ܦܣܘܩܐ، ܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝܕ̈ܗ: ܟܠ ܚܕ ܐܢܫܐ ܕܒܥܐ ܐܬܐ ܒܬܪܝ، ܫܒܘܩ ܣܪܘ ܠܗ ܓܢܗ ܘܫܩܠ ܙܩܝܦܐ، ܛܥܢ ܠܗ ܙܩܝܦܐ ܘܐܬܐ ܒܬܪܝ. ܝܥܢܝ ܡܫܝܚܐ ܝܗܒܠܗ ܩܐ ܕܝܢ ܗܝ ܚܐܪܘܬܐ ܩܕ ܐܚܢܢ ܓܪܒܚ، ܣܒܒ ܡܢ ܫܘܪܝܐ ܒܪܝܢ ܝܠܗ ܚܐܪ̈ܐ، ܐܝܬܠܢ ܬܚܡܢܬܐ ܩܕ ܓܪܒܚ ܦܪܫܚ ܒܝܠ ܛܒܬܐ ܘܒܝܠ ܒܝܫܬܐ. ܡܫܝܚܐ ܠܐ ܝܠܗ ܐܬܝܐ ܒܚܝܠܐ ܕܣܝܦܐ ܐܝܟ ܢܒܝܐ ܥܪܒܝܐ ܐܬܐ ܠܗ ܓܘ ܕܪܐ ܕܫܒܥܐ. ܘܕܠܐ ܗܡܢ ܒܐܠܗܐ ܘܒܪܣܘܠܐ ܕܝܗ ܒܬ ܦܐܫ ܦܪܝܡܐ ܘܩܛܝܠܐ. ܡܫܝܚܐ ܗܦܟܐܝܬ ܒܚܘܒܐ ܗܡܙܘܡܐ ܝܠܗ، ܣܒܒ ܟܐ ܡܚܒ ܠܗ ܒܪܢܫܐ، ܘܗܕܟܐ ܟܐ ܡܚܒ ܠܗ ܒܪܢܫܐ ܩܕ ܡܝܬ ܠܗ ܒܘܬ ܚܛܪ ܕܝܗ ܥܠ ܩܝܣܐ ܕܙܩܝܦܐ. ܒܘܬ ܕܐܗܐ ܒܐܡܪܐ ܝܠܗ ܡܢܝ ܕܒܣܡܐ ܠܗ، ܡܢܝ ܕܒܣܡܐ ܠܗ، ܠܐ ܝܘܢ ܥܒܕܐ ܚܝܠܐ. ܟܠ ܚܕ ܐܢܫܐ ܕܒܥܐ ܐܬܐ ܒܬܪܝ، ܫܩܠ ܠܗ ܙܩܝܦܐ، ܣܪܘ ܓܢܗ، ܡܢܫܐ ܒܣ ܕܐܗܐ ܥܠܡܐ، ܟܐܡ ܠܗ ܥܝܢܐ ܡܢ ܥܠܡܐ، ܓܫܩ ܠܕܗܘ ܥܠܡܐ ܐܚܪܢܐ ܘܐܬܐ ܒܬܪܝ. ܒܬ ܩܒܠ ܚܫ̈ܐ، ܒܬ ܩܒܠ ܓܢܓܪ̈ܐ، ܒܬ ܩܒܠ ܥܓܙܝܬ̈ܐ، ܒܬ ܩܒܠ ܟܠܗ ܡܢܕܝܢ̈ܐ، ܐܝܢܐ ܠܐ ܬܚܡܢ ܣܒܒ ܚܕ ܥܕܢܐ ܝܠܗ ܒܬ ܡܝܬܚ ܒܬ ܐܙܠܚ، ܐܝܢܐ ܒܬ ܩܢܚ ܚܝ̈ܐ ܐܒܕܝܢܝ̈ܐ. ܒܘܬ ܕܐܗܐ ܓܘ إصحاح ܕ16 ܡܢ ܡܬܝ، ܡܫܝܚܐ ܒܐܡܪܐ ܝܠܗ ܐܝܬܢ ܐܢܫ̈ܐ ܟܠܝܐ ܝܢܐ ܠܐܟܐ، ܠܐ ܛܥܡܝ ܡܘܬܐ، ܡܘܬܐ ܠܐ ܚܙܝ، ܗܠ ܚܙܝ ܠܗ ܒܪܘܢܐ ܕܐܢܫܐ، ܝܥܢܝ ܒܘܬ ܓܢܗ، ܗܠ ܚܙܝ ܠܗ ܒܪܘܢܐ ܕܐܢܫܐ ܒܐܬܝܐ ܓܘ ܡܠܟܘܬܗ. ܓܘ ܬܡܢܝ̈ܐ، ܐܝܡܢ ܕܫܘܪܐ ܠܝ ܒܝܠܦܐ ܠܫܢܐ ܐܬܘܪܝܐ، ܠܫܢܐ ܕܓܢܐ، ܣܒܒ ܠܐ ܝܕܥܢ ܗܘܐ ܕܝܢ ܓܘ ܐܘܣܬܪܠܝܐ. So ܫܘܪܐ ܠܝ ܢܝܚܐ ܢܝܚܐ ܒܩܪܝܐ ܓܘ ܚܕܬܐ. ܚܕ ܡܢ ܝܘܡܢ̈ܐ ܒܩܪܝܐ ܝܘܢ ܗܘܐ، ܡܛܐ ܠܝ ܠܕܐܗܐ ܓܪܓܐ، ܡܫܝܚܐ ܒܐܡܪܐ ܝܠܗ ܐܝܬܢ ܐܢܫ̈ܐ ܟܠܝܐ ܝܢܐ ܠܐܟܐ، ܠܐ ܛܥܡܝ ܡܘܬܐ ܗܠ ܚܙܝ ܒܪܘܢܐ ܕܐܢܫܐ ܒܐܬܝܐ ܓܘ ܡܠܟܘܬܗ. ܐܡܪܝ ܝܐ ܡܪܝܐ ܡܘܕܝ ܝܠܗ ܐܗܐ؟ ܝܥܢܝ ܝܐ ܪܒ ܓܘ ܙܒܢܐ ܕܝܘܟ، ܝܢ ܓܘ ܙܒܢܐ ܕܝܢ، ܐܚܢܢ ܒܬ ܦܝܫܚ ܗܠ ܐܝܓܗ ܕܐܢܬ ܐܬܝܬ؟ ܠܐ ܝܘܢ ܗܘܐ ܦܪܡܘܝܐ ܡܘܕܝ ܝܗܘܐ ܡܣܠܐ. ܐܝܢܐ ܒܬܪ ܗܕܟ ܐܠܗܐ ܣܒܒ ܟܐ ܛܠܒܚ ܡܢܗ ܟܐ ܦܬܚ ܠܗܘܢ ܬܚܡܢܝܬ̈ܐ ܕܝܢ ܩܕ ܦܪܡܝܚ ܠܗܡܙܡܢ̈ܐ ܕܝܗ. ܚܪܬܐ ܓܘ إصحاح ܕܒܬܪ ܡܢܗ 17، ܝܢ ܦܣܘܩܐ ܕ17، ܒܚܙܝܐ ܝܘܚ ܡܫܝܚܐ ܒܐܡܪܐ ܝܠܗ ܒܬܪ ܐܫܬܐ ܝܘܡܢ̈ܐ، ܠܘܒܠ ܠܗ ܝܫܘܥ ܠܫܡܥܘܢ ܟܐܦܐ ܘܠܝܥܩܘܒ ܘܠܝܘܚܢܢ ܐܚܘܢܗ، ܝܥܢܝ ܐܚܘܢܐ ܕܝܘܚܢܢ، ܩܡ ܡܣܩܝ ܠܗܘܢ، ܡܣܩ ܠܗܘܢ ܛܘܪܐ ܪܒܐ ܪܡܐ ܒܪܫܗ. ܘܬܡܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܦܝܫ ܠܗ ܫܘܚܠܦܐ ܩܡ ܕܝܗܝ، ܝܥܢܝ ܡܪܢ ܦܝܫ ܠܗ ܫܘܚܠܦܐ ܩܡ ܕܝܗܝ، ܒܗܪܢ ܠܗ ܦܬܗ ܐܝܟ ܫܡܫܐ، ܘܓܘܠܗܘܢ ܚܘܪܗܘܢ ܐܝܟ ܒܗܪܐ، ܘܦܝܫ ܠܗܘܢ ܚܙܝܐ ܐܠܗ ܡܘܫܐ ܘܐܠܝܐ ܟܕ ܗܡܙܘܡܐ ܥܡܗ. ܗܝܓܗ ܫܡܥܘܢ ܟܐܦܐ ܓܘܘܒܐ ܝܠܗ ܒܐܡܪܐ ܝܠܗ ܡܪܢ، ܨܦܝܝ ܝܠܗ ܠܐܟܐ ܦܝܫܚ، ܒܬ ܬܪܨܚ ܬܠܬܐ ܩܘܒܘܚܝܬ̈ܐ، ܚܕ ܩܐ ܕܝܘܟ، ܚܕ ܩܐ ܕܝܘܟ، ܚܕ ܩܐ ܡܘܫܐ ܘܩܐ ܐܠܝܐ. ܘܗܘ ܗܡܙܘܡܐ ܒܐܡܪܐ ܐܬܐ ܠܗ ܚܕ ܥܢܢܐ، ܝܥܢܝ ܚܕ ܥܝܒܐ، ܚܕ سحاب، ܚܕ cloud، ܐܬܐ ܠܗ ܒܪܝܫܗ ܘܥܒܕ ܠܗ ܛܠܢܝܬܐ ܒܪܝܫ ܡܪܢ، ܒܪܝܫ ܐܠܝܐ ܘܒܪܝܫ ܡܘܫܐ. So ܓܠܝܢܐ ܡܘܕܝ ܝܠܗ؟ تجلي ܐܗܐ ܝܠܗ. ܕܐܕܝܘܡ ܡܫܝܚܐ ܒܥܒܕܗ ܝܠܗ ܥܠ ܛܘܪܐ، ܡܘ ܛܘܪܐ ܝܠܗ؟ ܝܠܗ ܦܐܫ ܩܪܝܐ ܛܘܪܐ ܬܒܘܪ. ܬܒܘܪ. ܘܐܢ ܓܫܩܚ ܕܘܝܕ ܡܠܟܐ 2000 ܫܢ̈ܐ ܡܢ ܩܕܡ ܡܫܝܚܐ ܒܐܡܪܐ ܝܠܗ ܓܘ ܡܙܡܘܪܐ ܕܝܗ: ܬܒܘܪ ܘܚܪܡܘܢ ܠܟܘ ܡܫܒܚܝ. ܝܥܢܝ ܬܪܝ ܛܘܪ̈ܐ ܩܐ ܕܝܘܟ ܡܫܒܘܚܐ ܝܢܐ. So ܡܫܝܚܐ ܥܠ ܕܐܗܐ ܛܘܪܐ ܕܬܒܘܪ ܒܫܩܠܐ ܝܠܗ ܩܐ ܫܡܥܘܢ ܘܝܥܩܘܒ ܘܝܘܚܢܢ، ܬܠܬܐ ܓܢܬ̈ܐ، ܐܚܟܝ ܠܐ ܝܠܗ ܡܣܘܩܐ 12، ܬܠܬܐ ܓܢܬ̈ܐ. ܡܣܘܩܐ ܝܠܗ ܒܐܡܪܐ ܚܕ ܛܘܪܐ ܪܒܐ ܪܡܐ. ܘܐܗܐ ܝܠܗ ܛܘܪܐ ܕܬܒܘܪ، ܐܢܐ ܚܙܝܐ ܝܘܢ، ܓܪܝܫܐ ܝܘܢ ܓܘ video. ܬܡܐ ܡܘ ܝܠܗ ܗܘܝܐ؟ ܡܪܢ ܫܚܠܘܦܐ ܝܠܗ ܩܡ ܥܝܢ̈ܐ. ܒܐܡܪܐ ܝܠܗ ܦܝܫܠܗ ܫܘܚܠܦܐ ܩܕܡܝܗܝ. ܐܢܢܩܝܬܐ ܝܠܗ ܩܕ تركيز ܥܒܕܚ ܠܕܐܗܐ ܚܒܪܐ ܕܫܘܚܠܦ ܠܗ ܩܡ ܕܝܗܝ، أمامهم، in front of them. ܝܥܢܝ ܡܫܝܚܐ ܝܠܗ ܗܪ ܓܘ ܕܗܘ ܟܝܢܐ ܕܓܢܗ ܝܠܗ ܐܠܗܐ. ܓܘ ذات ܕܓܢܗ، ܓܘ nature ܕܓܢܗ، ܓܘ ܐܝܬܘܬܐ ܕܓܢܗ، ܗܪ ܗܘ ܝܠܗ. ܐܝܢܐ ܩܡ ܡܢܝ ܦܝܫܐ ܝܗܘܐ ܫܘܚܠܦܐ؟ ܩܡ ܥܝܢ̈ܐ ܕܐܢܝ ܬܠܬܐ ܓܢܬ̈ܐ ܦܝܫܐ ܝܗܘܐ ܫܘܚܠܦܐ. ܡܘܕܝ ܫܘܚܠܦܐ ܐܬܐ ܠܗ ܥܠܗ؟ ܒܘܗܪܢܐ ܦܬܐ ܐܝܟ ܫܡܫܐ. ܠܐܟܐ ܡܘ ܗܘܐ ܠܗ؟ ܐܠܗܐ ܓܠܐ ܠܗ ܩܐ ܕܝܢ ܗܘ سر ܕܐܠܗܘܬܐ، ܗܘ لاهوت، ܗܝ theology ܡܨܚ ܐܡܪܚ ܠܗ، ܗܝ Godhead، ܗܝ ܐܠܗܘܬܐ ܕܝܫܘܥ ܡܫܝܚܐ، ܦܝܫܬܐ ܝܗܘܐ ܦܘܫܝܬܐ ܒܚܕ ܥܝܒܐ ܕܦܓܪܐ ܕܡܪܢ ܝܫܘܥ ܡܫܝܚܐ. ܐܠܗܘܬܗ ܦܝܫܬܐ ܝܗܘܐ ܦܘܫܝܬܐ ܓܘ ܕܗܘ ܦܓܪܗ، ܠܐ ܝܗܘܐ ܦܝܫܐ ܚܙܝܬܐ. ܐܝܢܐ ܐܕܝܘܡ ܝܠܗ ܓܠܝܢܐ، ܝܥܢܝ ܡܪܢ ܓܠܐ ܠܗ ܩܐ ܬܠܡܝ̈ܕܗ ܡܢܝ ܗܘ ܝܠܗ. ܣܒܒ ܗܠ ܐܕܝܐ ܠܐ ܝܗܘܐ ܒܝܕܥܝܗ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܦܬܗ ܒܘܗܪܢܐ ܐܝܟ ܫܡܫܐ. ܘܡܠܦܢ̈ܐ ܡܪܝ ܢܪܣܝ ܟܢܪܐ ܕܪܘܚܐ ܓܘ ܥܕܬܐ ܕܝܢ ܒܐܡܪܐ ܝܠܗ، ܗܕܟܐ ܐܘܦ ܫܡܫܐ ܦܬܗ ܡܘܟܣܠܗ ܡܢ ܕܗܘ ܙܗܪܝܪܐ، ܡܢ ܕܗܘ ܒܗܪܐ ܕܝܫܘܥ ܡܫܝܚܐ. ܝܥܢܝ ܐܢ ܐܕܝܘܡ ܐܚܢܢ ܦܠܛܐ ܝܘܚ ܓܘ ܫܡܫܐ ܓܫܘܩܐ ܝܘܚ ܠܐ ܡܨܝܐ ܡܢ ܥܝܢܐ ܕܝܢ، ܣܒܒ ܡܪܥܝܐ ܝܢܐ، ܣܒܒ ܠܐ ܡܨܚ ܓܫܩܚ ܒܝܗ ܒܕܗܘ ܒܗܪܐ ܕܐܝܬ ܠܗ. ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ ܡܠܝܘܢ̈ܐ ܘܒܠܝܘܢ̈ܐ ܕܓܗ̈ܐ ܒܘܫ ܙܘܕܐ ܡܢ ܫܡܫܐ ܕܐܕܝܘܡ ܒܚܙܝܐ ܝܘܚ، ܗܕܟܐ ܒܘܗܪܢܐ ܦܪܨܘܦܐ ܕܝܗ. ܘܐܢ ܐܚܢܢ ܒܥܝܚ ܐܣܩܚ ܠܛܘܪܐ ܪܡܐ، ܬܡܐ ܒܬ ܚܙܚ ܠܓܠܝܢܐ ܐܠܗܝܐ. ܐܢ ܒܥܝܚ ܝܕܥܚ ܠܝܫܘܥ ܡܫܝܚܐ، ܓܪܓ ܐܣܩܚ ܠܛܘܪܐ ܪܡܐ ܩܕ ܚܙܚ ܠܗ ܠܗܘܬܐ ܕܝܗ. ܒܬ ܚܙܚ ܠܗ ܠܗܘܬܐ ܕܝܗ ܓܘ ܗܡܙܡܢ ܕܚܕܬܐ ܘܟܬܒܐ ܩܕܝܫܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܒܘܗܪܢܐ ܦܪܨܘܦܐ ܐܝܟ ܫܡܫܐ. ܘܐܝܡܢ ܦܪܨܘܦܐ ܕܡܪܢ ܒܗܪܢ ܐܝܟ ܫܡܫܐ، ܗܕܟܐ ܐܘܦ ܐܚܢܢ ܒܬ ܗܘܚ ܓܘ ܡܠܟܘܬܐ ܐܝܟ ܟܘܟܒ̈ܐ ܙܥܘܪ̈ܐ، ܐܝܟ ܣܗܪܐ ܙܥܘܪܐ، ܣܒܒ ܫܡܫܐ ܟܐ ܝܗܒܠ ܒܗܪܐ ܩܐ ܟܘܟܒ̈ܐ ܘܟܐ ܝܗܒܠ ܩܐ ܣܗܪܐ. ܗܕܟܐ ܒܬ ܗܘܚ ܐܘܦ ܐܚܢܢ ܒܝܘܡܢ̈ܐ ܐܚܪ̈ܝܐ. ܫܡܫܐ ܕܡܪܢ ܝܫܘܥ ܡܫܝܚܐ، ܠܗܘܬܐ ܕܝܗ، ܗܝ Godhead ܕܝܗ ܒܬ ܗܘܝܐ ܗܡܫܐ ܒܠܗܝܐ، ܒܠܗܝܐ، ܘܐܚܢܢ ܐܝܟ ܕܐܢܝ ܦܘܢܕ̈ܐ ܙܥܘܪ̈ܐ ܒܬ ܗܘܚ ܒܠܗܝܐ ܒܦܪܨܘܦܐ ܕܗܝ ܙܕܝܩܘܬܐ ܕܝܗ ܘܕܗܘ ܫܡܫܐ ܕܙܕܝܩܘܬܐ ܕܝܗ. ܘܗܝܟ ܥܕܢܐ ܚܫܟܐ ܠܐ ܡܛܝ ܠܢ، ܣܒܒ ܗܝܟ ܥܕܢܐ ܚܫܟܐ ܩܐ ܡܪܢ ܝܫܘܥ ܡܫܝܚܐ ܠܐ ܡܛܝܐ. ܘܓܠܘܢ ܙܐ ܚܘܪܘܢ ܐܝܟ ܒܗܪܐ، ܐܝܟ ܢܘܗܪܐ. ܓܠܘ ܝܠܗ ܛܘܦܣܐ ܕܥܕܬܐ. ܥܕܬܐ ܗܡܫܐ ܝܠܗ ܚܘܪܕܝܬܐ ܒܡܪܢ ܝܫܘܥ ܡܫܝܚܐ. ܣܒܒ ܡܪܢ ܩܕܝܫܐ ܝܠܗ ܘܐܠܗܐ ܝܠܗ، ܐܘܦ ܥܕܬܗ ܩܕܝܫܬܐ ܝܠܗ. ܘܐܢ ܡܫܝܚܐ ܝܠܗ ܚܘܪܕܝܐ ܥܕܬܐ ܕܝܗ، ܗܝܟ ܥܕܢܐ ܙܕܘܥܬܐ ܠܝܬܢ، ܣܒܒ ܠܐ ܚܕܪܐ ܓܘ ܚܫܟܐ، ܐܠܐ ܗܡܫܐ ܒܬ ܗܘܝܐ ܓܘ ܒܗܪܐ. ܡܘ ܦܝܫ ܠܗܘܢ ܚܙܝܐ ܓܘ ܕܐܗܐ تجلي، ܓܘ ܕܐܗܐ transfiguration؟ ܡܘ ܦܝܫ ܠܗ ܚܙܝܐ؟ ܒܐܡܪܐ ܦܝܫ ܠܗܘܢ ܚܙܝܐ ܬܪܝ ܓܢܬ̈ܐ، ܡܘܫܐ ܘܐܠܝܐ. ܡܘܫܐ ܟܠܢ ܒܝܕܥܝܐ ܝܘܚ ܝܠܗ ܗܘ ܢܒܝܐ ܕܝܗܘܕܝ̈ܐ ܟܠܗ ܟܐ ܡܝܩܪܝ ܠܗ، ܟܐ ܓܫܩܝ ܐܠܗ ܕܝܠܗ ܪܫܐ ܕܢܒܝ̈ܐ، ܐܘܦ ܓܘ ܡܫܠܡܢܘܬܐ. ܘܐܠܝܐ ܝܠܗ ܐܘܦ ܗܘ ܚܕ نبي، ܚܕ ܢܒܝܐ. ܐܝܢܐ ܡܘܫܐ ܡܝܬܐ ܝܠܗ. ܘܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ، ܣܒܒ ܠܐ ܝܠܗ ܒܓܠܝܐ ܩܐ ܕܝܢ ܟܬܒܐ ܩܕܝܫܐ ܐܝܟܐ ܦܝܫ ܠܗ ܚܘܝܐ ܚܛܗ. ܐܝܢܐ ܐܠܝܐ ܠܐ ܝܠܗ ܡܝܬܐ. ܐܠܝܐ ܐܢ ܒܠܟܐ 1500، 2000 ܫܢ̈ܐ ܗܠ ܐܕܝܐ ܠܐ ܝܠܗ ܡܝܬܐ. ܣܒܒ ܐܝܡܢ ܐܬܐ ܠܗ ܥܕܢܐ ܒܐܡܪܐ ܐܠܗܐ ܩܡ ܫܩܠ ܠܗ ܒܥܪܒܢܐ ܕܟܠܣܟܐ، ܩܡ ܡܪܡ ܠܗ، ܠܐ ܝܠܗ ܡܝܬܐ. ܩܡܘܕܝ ܡܫܝܚܐ ܠܐܟܐ ܡܝܬܘܝܐ ܝܠܗ ܬܪܝ ܓܢܬ̈ܐ، ܡܘܫܐ ܘܐܠܝܐ؟ ܡܘܫܐ ܣܒܒ ܝܠܗ ܛܘܦܣܐ ܕܥܬܝܩܬܐ، ܕܢܡܘܣܐ، شريعة ܕܦܝܫܠܗ ܝܗܒܠܬܐ. ܘܐܠܝܐ ܝܠܗ ܕأنبياء، ܪܫܐ ܕܢܒܝ̈ܐ، ܫܒܘܩ ܡܬܚ ܠܗ ܒܕܐܗܐ ܦܨܠܐ. ܓܘ ܕܐܗܐ ܡܫܝܚܐ ܡܙܒܘܛܐ ܝܠܗ ܩܐ ܕܝܢ، ܘܟܬܒܐ ܩܕܝܫܐ ܡܫܪܘܪܐ ܝܠܗ ܩܐ ܕܝܢ، ܩܕ ܡܫܝܚܐ ܒܝܠ ܕܐܢܝ ܬܪܝ ܓܢܬ̈ܐ ܒܗܘܝܐ ܝܠܗ ܩܢܛܪܘܢ ܕܬܡܡܬܐ ܕܟܬܒܐ ܩܕܝܫܐ، مركز ܕܬܡܡܬܐ ܕܟܬܒܐ ܩܕܝܫܐ، ܕܡܘܕܝ؟ ܕشريعة، ܘܗܪ ܒܗܝ ܥܕܢܐ ܙܐ أنبياء ܕܢܘܒܝ ܠܗܘܢ ܒܕܝܗ. ܕܬܪܝ ܩܡܘܕܝ ܡܢܕܪܫ ܡܘܫܐ ܘܐܠܝܐ؟ ܣܒܒ ܡܘܫܐ ܡܝܬܐ ܝܠܗ، ܘܐܠܝܐ ܐܝܟ ܕܐܡܪܝ ܚܝܐ ܝܠܗ. ܠܐܟܐ ܡܫܝܚܐ ܡܫܪܘܪܐ ܝܠܗ ܩܕ ܗܘ ܝܠܗ ܡܪܐ ܕܡܝ̈ܬܐ ܘܕܚܝ̈ܐ. ܝܥܢܝ ܡܘܩܡ ܠܗ ܡܢ ܓܘ ܫܝܘܠ، ܡܘܩܡ ܠܗ ܩܐ ܡܘܫܐ، ܡܘܝܐ ܠܗ، ܡܘܬܒ ܠܗ ܟܣܠܗ ܓܘ ܛܘܪܐ ܕتجلي، ܛܘܪܐ ܕܬܒܘܪ، ܘܩܐ ܐܠܝܐ ܡܘܨܠܝ ܠܗ، ܡܢ ܕܗܝ ܕܘܟܐ ܕܝܗܘܐ ܣܝܩܐ ܡܘܨܠܝ ܠܗ، ܩܡ ܡܟܠܝ ܠܗ ܥܡܗ ܠܐܟܐ، ܩܕ ܡܚܙܐ ܩܕ ܡܫܝܚܐ ܝܠܗ ܡܪܐ ܕܡܝ̈ܬܐ ܘܡܪܐ ܕܚܝ̈ܐ. ܘܡܢܕܪܫ، ܩܡܘܕܝ ܡܘܫܐ ܘܐܠܝܐ؟ ܣܒܒ ܡܘܫܐ ܝܗܘܐ ܓܒܝܪܐ ܘܐܠܝܐ ܠܐ ܝܠܗ ܓܒܝܪܐ. ܓܘ ܕܐܗܐ ܡܕܘܥܐ ܝܠܗ ܩܕ ܡܪܢ ܝܫܘܥ ܡܫܝܚܐ، ܩܕ ܡܠܟܘܬܐ ܕܐܠܗܐ، ܒܕܐܗܐ تجلي ܕܦܝܫ ܠܗ ܗܘܝܐ، ܩܕ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ، ܓܘܗ ܒܬ ܗܘܝ ܐܢܫ̈ܐ ܓܒܝܪ̈ܐ، ܩܕܝܫ̈ܐ، ܨܦܝ̈ܐ ܐܢܫ̈ܐ، ܘܒܬ ܗܘܝ ܓܘܗ ܐܢܫ̈ܐ ܕܠܐ ܝܢܐ ܓܒܝܪ̈ܐ، ܕܝܢܐ ܕܒܝܚܐ ܓܢܗ، ܗܘܝܐ ܗܡܫܐ ܩܘܪܒܐ ܕܐܠܗܐ، ܒܫܩܠܐ ܝܘܚ ܡܢ ܡܪܬܝ ܡܪܝܡ ܘܩܕܝܫ̈ܐ ܘܣܗܕ̈ܐ ܐܚܪ̈ܢܐ ܕܝܢܐ ܗܘܝܐ ܗܡܫܐ ܥܡ ܡܪܢ. ܗܝܓܗ ܡܘܕܝ ܝܗܘܐ ܗܘ ܫܦܝܪܐ، ܗܘ ܚܙܘܐ، ܗܝ ܕܘܟܐ ܕܝܗܘܐ ܬܡܐ ܓܡܝܥܐ ܓܘ ܕܐܗܐ ܛܘܪܐ، ܫܡܥܘܢ ܟܐܦܐ ܒܐܡܪܐ ܝܠܗ ܩܐ ܡܪܢ، ܡܘܕܝ ܝܗܘܐ ܒܣܡܐ ܗܘ ܚܙܘܐ؟ ܒܐܡܪܐ ܝܠܗ ܝܐ ܡܪܢ، ܒܘܫ ܨܦܝܝ ܝܠܗ ܦܝܫܚ ܠܐܟܐ، ܒܬ ܥܒܕܚ ܬܠܬܐ ܩܘܒܘܚܝܬ̈ܐ، ܬܠܬܐ ܟܕܪ̈ܐ ܙܥܘܪ̈ܐ، ܚܕ ܩܐ ܕܝܘܟ، ܚܕ ܩܐ ܡܘܫܐ، ܚܕ ܩܐ ܐܠܝܐ. ܘܗܘ ܗܡܙܘܡܐ ܡܪܐ ܥܢܢܐ، ܐܝܟ ܕܐܡܪܝ، ܚܕ سحاب، ܚܕ cloud ܐܬܐ ܠܗ ܒܪܝܫܗ. ܠܐܟܐ ܡܘܕܝ ܗܘܐ ܠܗ؟ ܒܐܡܪܐ ܐܬܐ ܠܗ ܩܠܐ ܕܒܒܐ ܒܐܡܪܐ ܐܗܐ ܝܠܗ ܒܪܘܢܝ ܣܘܓܘܠ، ܕܒܝܗ ܩܡ ܒܣܡܐ ܠܝ، ܐܠܗ ܫܡܥܡܘܢ. ܓܘ ܕܐܗܐ ܡܘܕܝ ܝܠܗ ܡܚܙܘܝܐ؟ ܡܚܙܘܝܐ ܝܠܗ ܬܠܝܬܝܘܬܐ ܩܕܝܫܬܐ ܦܝܫܐ ܝܠܗ ܓܠܝܬܐ ܡܢܕܪܫ. الثالوث الأقدس ܦܝܫܐ ܝܠܗ ܓܠܝܐ، ܦܝܫ ܠܗ ܓܠܝܐ ܓܘ ܡܥܡܘܕܝܬܐ، ܘܗܕܝܐ ܥܠ ܛܘܪܐ ܕܬܒܘܪ ܡܢܕܪܫ ܦܝܫܐ ܝܠܗ ܓܠܝܐ. ܒܪܘܢܐ ܫܘܚܠܦܐ ܦܪܨܘܦܐ ܕܝܗ، ܒܠܗܝܐ ܐܝܟ ܫܡܫܐ ܘܒܘܫ ܙܘܕܐ ܡܢ ܫܡܫܐ، ܘܥܢܢܐ ܪܘܚܐ ܕܩܘܕܫܐ ܒܥܒܕܐ ܛܠܢܝܬܐ ܥܠܗ، ܘܩܠܐ ܕܒܒܐ ܒܐܬܝܐ ܐܗܐ ܝܠܗ ܒܪܘܢܝ ܣܘܓܘܠ، ܕܐܢܐ ܩܡ ܒܣܡܐ ܠܝ ܒܝܗ، ܐܠܗ ܫܡܥܡܘܢ. ܚܙܝܡܘܢ، ܠܐ ܐܡܝܪܗ، ܒܒܐ ܠܐ ܐܡܝܪܗ ܫܡܥܡܘܢ ܠܡܘܫܐ ܘܠܐܠܝܐ، ܐܠܐ ܠܡܢܝ ܫܡܥܡܘܢ؟ ܠܒܪܘܢܐ ܫܡܥܡܘܢ. ܣܒܒ ܒܒܪܘܢܐ ܝܢܐ ܚܝ̈ܐ، ܒܒܪܘܢܐ ܝܠܗ خلاص، ܒܒܪܘܢܐ ܝܠܗ ܦܘܪܩܢܐ. ܘܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ، ܕܠܐ ܝܠܗ ܩܘܪܒܢܐ ܠܡܪܢ ܝܫܘܥ ܡܫܝܚܐ، ܘܕܠܐ ܝܠܗ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ، ܚܝ̈ܐ ܠܝܬ ܠܗ. ܬܠܝܩܐ ܝܠܗ ܐܗܐ ܒܪܢܫܐ، ܐܝܟ ܒܪܘܢܐ ܐܣܘܛܐ ܕܫܒܝܩ ܠܗ ܠܒܒܗ ܘܚܪܬܐ ܒܫܡܢܗ ܕܥܪܗ ܠܓܢܗ. ܠܒܪܘܢܐ ܫܡܥܡܘܢ. ܐܕܝܘܡ ܗܡܙܡܢ ܕܡܪܝܐ ܗܕܟܐ ܒܐܬܝܐ ܝܠܗ ܩܐ ܕܝܢ، ܩܕ ܟܠܗ ܝܠܗ ܛܘܦܣܐ ܐܗܐ، ܩܕ ܕܐܟܝ ܒܬ ܐܬܐ، ܘܕܐܟܝ ܒܬ ܗܘܝܐ ܡܠܟܘܬܐ، ܘܕܐܟܝ ܒܬ ܐܬܐ ܡܫܝܚܐ ܓܗܐ ܬܪܝ، ܕܐܟܝ ܒܬ ܩܝܡܝ ܡܝ̈ܬܐ ܘܚܝ̈ܐ، ܐܢ ܗܘܝ ܓܘ ܙܒܢܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܟܠܢ ܠܐ ܡܝܬܚ، ܐܝܢܐ ܒܪܛܪܛܐ ܕܥܝܢܐ ܒܬ ܦܝܫܚ، ܒܬ ܩܒܠܚ ܡܘܬܐ. ܟܠ ܐܢܐ ܡܘܕܝ ܝܢܐ؟ ܝܠܗ ܨܘܪܐ، ܝܢ ܣܝܪܬܢ ܒܦܪܘܩܢ، مخلص ܕܝܢ، ܕܝܠܗ ܝܫܘܥ ܡܫܝܚܐ. ܐܝܢܐ ܫܡܥܘܢ ܟܐܦܐ ܡܘܢܫܝ ܠܗ ܚܕ ܡܢܕܝ. ܐܝܡܢ ܒܐܡܪܐ ܝܠܗ ܩܕ ܐܢܐ ܒܘܫ ܨܦܝܝ ܝܠܗ ܠܐܟܐ ܦܝܫܚ، ܐܪܨܚ ܬܠܬܐ ܩܘܒܘܚܝܬ̈ܐ. ܡܘܢܫܝ ܠܗ ܚܕ ܡܢܕܝ، ܝܥܢܝ ܡܘܕܝ ܗܘܐ ܗܘ ܚܙܘܐ ܫܦܝܪܐ، أصلاً ܡܘܢܫܝ ܠܗ ܒܣ ܕܒܟܬܗ، ܣܒܒ ܫܡܥܘܢ ܟܐܦܐ ܓܒܝܪܐ ܝܗܘܐ. ܡܘܢܫܝ ܠܗ ܒܣ ܕܒܟܬܗ، ܒܣ ܕܝܠܗ، ܐܚܟܝ ܒܥܝ ܦܐܫ ܗܘܐ ܬܡܐ. ܐܝܢܐ ܡܪܢ ܡܠܘܦܢ ܝܠܗ ܒܐܘܪܚܐ ܕܫܡܥܘܢ ܟܐܦܐ، ܙܐ ܫܡܥܘܢ، ܐܝܟ ܕܐܡܪܚ ܦܬܘܚ ܡܘܚܘܟ ܦܪܡܝ. ܐܢ ܐܢܬ ܒܥܝܬ ܡܛܬ ܠܕܐܗܐ ܡܠܟܘܬܐ، ܕܐܕܝܘܡ ܐܢܐ ܓܠܝܐ ܠܝ ܕܐܟܝ ܒܬ ܐܬܢ ܓܗܐ ܬܪܝ ܡܢ ܫܡܝܐ، ܕܐܟܝ ܒܬ ܡܩܝܡܢ ܡܝ̈ܬܐ ܘܚܝ̈ܐ ܒܬ ܡܝܬܢ ܥܡܝ، ܕܐܟܝ ܒܬ ܗܘܢ ܓܘ ܕܐܗܐ ܠܘܓܐ، ܘܐܚܬܘܢ ܐܝܟ ܟܘܟܒ̈ܐ ܘܐܝܟ ܣܗܪܐ ܒܬ ܗܘܝܬܘܢ ܒܠܗܝܐ ܒܝܝ. ܐܢ ܒܥܝܬ ܡܛܬ ܠܕܐܢܝ ܚܝ̈ܐ، ܓܪܓ ܝܕܥܬ ܚܕ ܡܢܕܝ. ܡܢ ܫܪܝܬܐ ܐܢܐ ܐܡܝܪܝ ܩܐ ܕܝܘܟ ܓܘ ܩܦܠܐܘܢ ܕܩܪܐ ܠܝ ܩܐ ܕܝܘܟ 16، ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܫܩܠ ܙܩܝܦܐ ܘܛܥܢ ܣܪܘܓܢܗ ܘܫܩܠ ܙܩܝܦܐ ܘܐܬܐ ܒܬܪܝ. ܩܕ ܡܛܬ ܠܡܠܟܘܬܐ ܓܪܓ ܨܠܬ ܠܥܠܡܐ، ܩܕ ܐܣܩܬ ܠܥܠ ܓܪܓ ܨܠܬ ܠܬܚܬ، ܓܪܓ ܨܠܬ ܡܟܪܙܬ، ܡܠܦܬ، ܡܗܕܬ، ܡܝܬ ܠܗܘܢ ܐܢܫ̈ܐ ܠخلاص، ܗܝ ܥܕܢܐ ܒܬ ܦܝܫܬ ܩܛܝܠܐ، ܣܒܒ ܦܝܫ ܠܗ ܩܛܝܠܐ ܫܡܥܘܢ ܟܐܦܐ، ܗܝ ܥܕܢܐ ܒܬ ܡܛܬ ܕܐܢܝ ܚܝ̈ܐ ܐܒܕܝܢܝ̈ܐ. ܠܐ ܚܫܒܚ ܐܘܦ ܐܚܢܢ ܓܘ ܟܪܣܛܝܢܘܬܐ ܡܘܚܒ̈ܝ، ܩܕ ܐܢܐ ܐܢ ܐܬܐ ܠܝ ܚܕ ܚܕܒܫܒܐ ܩܪܘ ܠܝ ܩܘܪܒܢܐ، ܐܢܐ ܚܕ ܪܫܐ ܒܐܣܩܢ ܠܡܠܟܘܬܐ ܕܐܠܗܐ. ܠܐ، ܠܐ ܡܘܚܒ̈ܝ، ܠܐ ܚܫܒܝܬܘܢ ܐܝܐ. ܠܐ ܚܫܒܝܬܘܢ ܛܘܦܝ ܠܘܟ ܝܢ ܛܘܦܝ ܠܟܝ ܚܕ ܦܘܢܕܐ، ܚܕ ܕܘܟܐ ܒܬ ܛܦܬ ܠܗ ܐܬܝ ܒܫܡܐ ܕܚܕ ܩܕܝܫܐ ܒܬ ܐܣܩܬ ܠܡܠܟܘܬܐ ܕܫܡܝܐ. ܠܐ ܚܫܒܝܬܘܢ ܚܕܟܡܐ ܡܢܘܟܘܢ ܐܝܬܠܘܟܘܢ ܢܩܪܐ ܠܐܝܕܝܗܝ ܡܚܝܐ ܝܢܐ ܨܠܝܒܐ ܝܢ ܕܐܗܐ ܕܘܟܐ ܝܢ ܓܘ ܚܨܝܗܝ ܝܢ ܕܘܟܢ̈ܐ ܐܚܪ̈ܢܐ، ܒܠܟܐ ܚܕܟܡܐ ܒܬ ܗܡܙܡܢ ܒܣ ܕܐܢܝ tattoos ܕܝܬܘܢ ܥܒܕܐ ܥܠ ܦܓܪܘܟܘܢ، ܟܡܐ ܝܢܐ ܣܩܘܒܠܝܐ ܘܕܪܩܘܒܠ ܪܙܝܐ ܕܐܠܗܐ. ܠܐ ܚܫܒܚ ܚܕܟܡܐ ܡܢܢ ܕܝܢܐ ܡܚܝܐ ܨܠܝܒܐ ܥܠ ܐܝܕܬܝܗܝ ܒܬ ܐܣܩܚ ܠܡܠܟܘܬܐ ܕܫܡܝܐ. ܠܐ ܚܫܒܚ ܚܕܟܡܐ ܡܢܢ ܕܝܢܐ ܥܡܝܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܬ ܐܣܩܚ ܠܡܠܟܘܬܐ ܕܫܡܝܐ. ܠܐ ܡܘܚܒ̈ܝ. ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ، ܡܫܝܚܐ ܐܡܝܪܗ. ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ. ܘܢܛܪܬܐ ܕܦܘܩܕܢ̈ܐ ܕܡܪܢ ܝܫܘܥ ܡܫܝܚܐ، ܗܡܢܬܐ ܒܝܗ، ܣܪܘܬܐ ܠܥܠܡܐ، ܡܝܩܪܬܐ ܚܕ ܩܐ ܕܗܘ ܐܚܪܢܐ، ܩܒܠܬܐ، ܐܝ ܒܬ ܡܡܛܝܐ ܠܢ ܚܝ̈ܐ ܐܒܕܝܢܝ̈ܐ، ܐܝܟ ܕܐܡܝܪܝ ܒܬ ܗܘܚ ܐܝܟ ܟܘܟܒ̈ܐ ܘܐܝܟ ܣܗܪܐ ܠܐ ܓܠܘܓܐ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܚܬܡܢ ܗܡܙܡܬܝ ܩܕ ܬܢܢ، ܣܒܒ ܠܐ ܡܨܚ ܟܠܚ ܩܡ ܦܪܨܘܦܐ ܕܐܠܗܐ. ܐܠܗܐ ܩܘܫܝܐ ܝܠܗ ܐܠܗܘܬܗ ܓܘ ܦܓܪܐ ܕܝܗ، ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܐܝܡܢ ܐܢܝ ܬܠܬܐ ܓܢܬ̈ܐ ܐܡܪܐ ܚܙܐ ܠܗܘܢ ܦܪܨܘܦܐ ܕܡܪܢ ܒܠܗܝܐ ܐܝܟ ܢܘܗܪܐ، ܠܐ ܡܨܝ ܠܗܘܢ ܓܫܩܝ ܒܝܗ. ܐܝܟ ܕܐܡܝܪܝ ܐܢܬ ܐܢ ܦܠܛܬ ܓܘ ܫܡܫܐ ܠܐ ܡܨܬ ܥܝܢܘܟ ܦܬܚܬ ܠܗܘܢ. ܒܣ ܝܐ ܪܒ، ܕܐܟܝ ܟܠܝܐ ܝܘܬ ܚܕ 2 ܡܬܪ̈ܐ ܪܚܩܐ ܡܢ ܦܪܘܩܐ ܕܥܠܡܐ، ܡܢ ܐܠܗܐ ܒܓܢܗ ܟܠܝܐ ܬܡܐ، ܘܒܠܗܝܐ ܝܠܗ ܐܝܟ ܫܡܫܐ، ܕܐܟܝ ܡܨܬ ܐܢܬ ܓܫܩܬ ܒܝܗ؟ ܐܡܪܐ ܡܘܕܝ ܗܘܐ ܠܗ؟ ܥܝܢܝܗܝ ܟܡܐ ܠܗܘܢ، ܢܦܠ ܠܗܘܢ ܐܪܥܐ. ܪܫܝܗܝ ܡܘܟܦ ܠܗܘܢ. ܠܐ ܝܗܘܘ ܡܨܝܐ ܓܫܩܝ ܗܘܘ ܒܝܗ. ܐܗܐ ܡܘܕܝ ܝܠܗ؟ ܢܝܫܢܩܐ ܕسقوط، ܢܦܠܬܐ ܕܒܪܢܫܘܬܐ، ܣܒܒ ܠܐ ܡܨܝ ܠܗ ܩܕ ܣܙܓܪܐ ܗܘܐ ܥܡ ܐܠܗܐ. ܠܐ ܡܨܝ ܠܗ ܕܓܫܩܐ ܗܘܐ ܒܐܠܗܐ، ܬܡܡܐ ܗܘܐ ܦܘܩܕܢܐ ܕܐܠܗܐ. ܩܐ ܒܘܬ ܕܐܗܐ ܐܡܪܐ ܐܬܐ ܠܗ ܡܫܝܚܐ ܩܪܐ ܒܝܗ. ܐܝܡܢ ܐܬܐ ܠܗ ܩܪܐ ܒܝܗ ܝܗܘܐ ܛܘܦܣܐ ܩܕ ܐܠܗܐ ܒܓܢܗ تجسد ܥܒܕ ܠܗ، ܐܬܐ ܠܗ ܠܐܢܫܘܬܐ ܕܝܢ، ܐܝܡܢ ܩܪܐ ܒܝܗ، ܝܥܢܝ ܠܒܫ ܠܗ ܐܢܫܘܬܐ، ܡܘܩܡܐ ܠܗ. ܐܝܡܢ ܕܡܘܩܡܐ ܠܗ، ܐܝ ܝܗܘܐ خلاص ܕܝܗܒܠ ܠܗ ܩܐ ܓܢܣܐ ܕܒܪܢܫܐ، ܩܕ ܚܕ ܡܢܗ ܐܢܐ ܝܘܢ ܚܛܝܐ، ܒܫܡܐ ܕܝܫܘܥ ܡܫܝܚܐ ܦܝܫ ܠܝ ܦܘܪܩܐ ܘܐܝܬ ܠܝ خلاص ܘܐܝܬ ܠܝ ܡܠܟܘܬܐ ܐܢ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ ܢܛܪܢ. ܐܗܐ ܝܠܗ ܟܪܣܛܝܢܘܬܐ ܡܘܚܒ̈ܝ، ܐܗܐ ܝܠܗ تجلي، ܐܗܐ ܝܠܗ ܓܠܝܢܐ ܐܠܗܝܐ. ܐܢܝ ܝܢܐ ܚܝ̈ܐ ܕܒܥܝܚ ܡܛܚ ܠܗܘܢ ܐܚܢܢ، ܚܝ̈ܐ ܐܒܕܝܢܝ̈ܐ ܕܝܢܐ ܐܣܝܪ̈ܐ ܒܡܘܕܝ؟ ܟܠܗ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܘܓܠܝܢܐ ܕܡܪܢ ܗܘܐ ܒܪܝܟܐ ܥܠܘܟܘܢ. ܗܘ ܩܐ ܐܡܪܝ ܟܠ ܥܐܕܘܬܐ ܝܠܗ. ܡܪܢ ܝܫܘܥ ܡܫܝܚܐ ܕܓܠܐ ܠܗ ܩܐ ܫܠܝܚ̈ܐ، ܓܠܐ ܠܗ ܩܐ ܕܝܢ، ܝܗܒܠ ܠܢ ܚܝ̈ܐ، ܒܗܪܢ ܓܘ ܠܒܘ̈ܬܐ ܕܝܢ، ܩܕ ܡܨܚ ܝܕܥܚ ܠܗܘܢ ܬܚܡܢܝܬ̈ܗ ܘܝܕܥܚ ܠܗܘܢ ܗܡܙܡܢܗ ܘܩܪܚ ܠܗܘܢ ܗܡܙܡܢܗ ܩܕܝܫܐ، ܕܗܘܝ ܗܡܫܐ ܩܬܢ ܒܠܗܝܐ ܚܕ ܦܘܢܕܐ ܕܡܡܛܝܐ ܠܢ ܕܐܢܝ ܚܝ̈ܐ ܐܒܕܝܢܝ̈ܐ. ܡܢ ܒܬܪ ܦܪܩܚ، ܐܢ ܐܠܗܐ ܒܣܡܐ ܠܗ ܚܠܝܬܘܢ ܩܡܬܐ ܐܡܝܪܢ ܩܐ ܕܝܘܟܘܢ، ܒܬ ܓܡܥܚ ܡܢܕܪܫ ܠܐܟܐ، ܒܬ ܗܡܙܡܢ ܩܐ ܕܝܘܟܘܢ ܒܕܐܗܐ ܝܘܡܐ ܘܥܒܕܚ ܕܟܪܐ ܕܐܢܝ ܓܢܬ̈ܐ ܕܦܝܫ ܠܗܘܢ ܩܛܝܠܐ ܓܘ ܣܡܝܠܐ، ܘܒܬ ܝܗܒܢ ܠܘܟܘܢ ܚܕܐ ܬܫܥܝܬܐ ܩܕܡܬܐ ܠܕܐܗܐ ܡܢܕܝ ܡܢ ܫܟܠܐ ܕܒܬ ܡܚܙܝܢ ܠܗܘܢ ܩܐ ܕܝܘܟܘܢ. ܚܪܬܐ ܚܕ ܬܪܬܝܠܐ ܡܘܪܝܙܐ ܝܘܢ ܓܢܝ ܒܢܣܒܬ ܕܐܗܐ ܡܢܕܝ، ܚܝܠܐ ܕܐܠܗܐ ܡܢ ܒܬܪ ܦܪܩܚ ܟܠ ܐܢܝ ܡܢܕܝܢ̈ܐ ܒܬ ܥܒܕܚ ܠܗܘܢ. ܓܡܥܝܬܘܢ ܠܐܟܐ ܒܣܡܐ ܠܘܟܘܢ، ܠܐ ܦܠܛܝܬܘܢ ܣܒܒ ܚܕ ܝܘܡܐ ܓܘ ܫܢܬܐ ܝܠܗ ܐܗܐ ܕܟܪܐ ܩܐ ܕܐܢܝ ܐܚܘܢܘ̈ܬܢ ܚܬܘ̈ܬܢ ܦܝܫ ܠܗܘܢ ܩܛܝܠܐ ܓܘ ܣܡܝܠܐ، ܩܕ ܨܠܘܝܐ ܝܘܚ ܕܡܪܝܐ ܡܢܝܚ ܠܗܘܢ ܥܡ ܟܠܗ ܟܐܢ̈ܐ، ܥܡ ܟܠܗ ܩܕܝܫ̈ܐ. ܐܡܝܢ. ܐܡܝܢ. ܨܠܘ ܨܠܘܬܐ ܕܚܣܝܐ ܛܠܒܚ ܐܢ ܘܐܢܬ ܡܪܝ ܦܚܠ ܠܢ ܚܛܝܬ̈ܢ، ܘܫܩܠ ܦܓܪܐ ܩܕܝܫܐ. ܒܪܟ ܡܪܝ. ܒܥܕܢܐ ܕܡܫܝܚܐ ܡܪܢ ܫܘܒܚܐ ܠܫܡܐ ܩܕܝܫܐ. ܝܐ ܐܠܗܐ ܩܪܘܒ ܡܢܝ ܪܚܡ، ܝܐ ܐܠܗܐ ܩܪܘܒ ܡܢܝ ܪܚܡ، ܟܠ ܫܦܝܚܬܐ ܠܫܒܚܐ ܩܬܘܟ ܪܚܡܢܘܬܐ. ܡܫܦܚ ܝܐ ܡܠܟܢܐ ܒܣܝܡܘܬܐ ܕܚܘܒܘܟ ܩܐ ܕܐܢܝ ܐܝܓܗܘܬܐ ܚܕܡܝܬܘܟ. ܫܩܠܬ ܠܗܘܢ ܕܝܘܬ ܚܘܕܬܐ ܒܝܕ ܫܦܝܪ ܚܝܘܬܐ ܘܕܟܪܘܬܐ. ܘܚܕܬ ܓܘ ܪܘܚܘܟ ܩܕܝܫܐ ܦܝܫ ܠܗܘܢ ܚܬܝܡܐ ܕܝܗ ܩܐ ܝܘܡܐ ܐܚܪܢܐ. ܕܟܪ ܠܗܘܢ ܒܚܢܢܘܟ ܡܢ ܟܠܗ ܫܦܝܪܘܬܐ ܕܦܓܪܐ ܘܪܘܚܐ. ܘܡܩܘܝ ܗܝܒܝ ܕܗܝܡܢܘܬܐ ܒܝܕ ܡܝܬܐ ܕܫܗܬܐ ܩܬܘܟ. ܘܡܕܙ ܚܕܪ̈ܝܬܐ ܕܕܘܒܪ̈ܐ ܓܘ ܓܬܘܬܐ ܕܙܕܝܩܘܬܐ. ܐܠܢ ܩܘܕܝ ܒܘܣܡܐ ܩܕܝܫܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܠܘܬܐ ܕܒܢܘܢ̈ܐ ܘܒܘܣܡܐ ܕܪܙܘܟ ܦܚܠܢܐ. ܐܠܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ. ܕܢܛܪܝ ܦܘܩܕܢܘܟ ܡܩܒܘܠܝ ܪܙܝܘܟ. ܕܡܘܕܘܝܐ ܠܣܓܕܐ ܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ.